Hello. မင်္ဂလာနေပါရှင်ဒီနေ့မှာတော့စာရေးဆရာမအကျူရေးသားတော့ခုချိန်ဆိုရှင်ဘယ်ရောက်နေမှာလဲနဲ့အခြားဝိထုတို့များစာအုပ်မှာမလျှောက်ဖြစ်သောလံဝိထုတို့လေးကိုဖတ်ပြပေးသွားမှာဖြစ်ပါတယ်ရှင်ကျမတို့ YouTube Channel ကို Subscribe မလုပ်ရသေးဘူးဆိုရင်ဗီဒီယိုရဲ့အောက်မှာ Subscribe ဆိုတဲ့အနေအထားစာရင်းရှိပါတယ်၎င်းကိုနှိပ်ထားပေးပြီးဗီဒီယိုအသစ်တင်တိုင်းသိရအောင် Notify ခေါင်းလောင်းလို့လည်းနှိပ်ခတ်ပေးခြင်းဖြင့်နားဆင်အားပေးနိုင်ပါတယ်ရှင်ကျေးဇူးတင်ပါတယ်ရှင်မီးဖို့ပြတင်းပေါင်းမှန်သည်သုံးမြောက်ပုံအကွယ်နေခဲ့ရာထိုနေရာမှလေအေးကတိုးဝင်ရရှိသည်အံ့နေသောမှန်ကိုအသက်လဲမြည်လဲမြည်နေနေရွှေညာရွှေရွှေခဲ့ရာယခုကမှန်ကကွဲပင်ကွဲနေခဲ့ပြီးမနေ့ညာထိမှန်ကအယုံပဲအံ့နေခဲ့တာဒီနေ့ဘလို့ဖြစ်ပြီးကွဲရတာပါလဲမှန်အကွယ်သည်သုံးနာနေတပိကံဖြစ်နေသည်တင်းချာကိုမုံသောကျမသည်သုံးနာနေမှန်ကွဲပေါက်ကိုခါသီးစွာကြည့်နေခဲ့တယ်ကြာပြီးမိနစ်20လောက်ရှိပြီးသမဘာကြောင့်မိဖို့ခံတဲ့ရောက်နေရတယ်လေပြန့်လွင့်နေသောအာယုံကိုမနှဲပြန်စုစည်းယူရသည်တိပြီးတံပြားဤအေးအေးဒုက္ခလောက်ဖြော့တော့မလို့သမအခုတော့ညညမှာကိုယ်အထက်ပိုင်းပူလောင်လျက်လန့်လန့်နိုးလာတတ်တယ်ဖြေးသည်ချွေးပေါင်းကြလျက်ရှိန်နဲ့ပူနွေးလာသောခံစားချက်ကိုသမခံစားနေရသည်မှာတပတ်လောက်ရှိပြီးဒါပါကိုပြတယ်လေဟုသမသိတယ်တိတိအတွက်သမစိတ်တက်ကြမိတယ်မိမတယောက်ဟာဘလောက်ပဲလူလွတ်ဘဝကိုမျက်နှိုးစွာရွေးချယ်ခဲ့သည်ဆိုအောင်တော့မျိုးဆက်ရင်သွေးတယောက်လောက်တော့လိုချင်သည့်အချိန်ပိုင်းတွေရှိလိမ့်မလားပဲမိနစ်ပိုင်းခံစားမှုပဲဖြစ်ဖြစ်ပေါ့ကျမမှာတော့ရှိတယ်အိမ်တော်မပြုတ်ပဲတမီးလေးတယောက်လောက်ရနိုင်နေဘလောက်များကောင်းမလဲဟုပြီးခဲ့သည့်သုံးလနှစ်မှာခဏခဏစိတ်ကူးရင်ခဲ့ဘူးတဲ့အခုတော့သားသမီးရနိုင်တဲ့အရွယ်ကိုလွန်မြောက်ဖို့နီးလာပြီးဟိုအဝေးမှာတောင်တန်းကြီးတစ်ခုကိုအရှိန်အောင်တန်းလျက်မြင်နေရတယ်။ညအမှောင်မှာထိုတောင်တန်းကြီးစင်ကြီးတစ်ကောင်ဝင်နေသလိုပဲထိုတောင်တန်းကြီးကိုဘဏ္ဍခါပဲကြည့်ကြည့်ကျမကတော့စင်မဲကြီးတစ်ကောင်ကိုပဲမြင်အောင်မိတယ်။ငယ်တုန်းကကျမတို့အလယ်တန်းကျောင်းဝင်းတန်းမှာစင်ကြီးတစ်ကောင်ရောက်လာခဲ့ဦးတယ်။စက္ကတ်ထဲကစင်ကြီးလားတစ်ထုပ်လုပ်ရရာစင်ကြီးလားမသိဘူး။ကျမတို့ငယ်ချင်းတွေထုခတ်ထားသောစင်ကြီးအနည်းကိုတွားကကြံ့ရိုးတွေကျွေးခဲကြတယ်။စင်ကြီးကနှမောင်းဖြစ်ဆွဲယူရစ်ပတ်လျက်ဗစက်ထဲသို့ထဲကတကြွန်းကြွန်းဝါးမျိုးဆုပ်ယူတယ်။အခုတော်တောင်တန်းကြီးကိုကြည့်ရင်ကျမသည်စင်ကြီးကိုပြန်ပြန်သတိရနိုင်မိတယ်။သမတငယ်ချင်းတယောက်ကအိမ်တော်ကြပြီးသားသမီးမရခဲ့သူကခလေးကိုယူမှုလိုချင်လားမလိုချင်ဘူးလားမသိဘူးသမတငယ်ချင်းအိမ်တော်တွေကတော့သူ့ကိုအသေးအတန်ခလေးရစေချင်နေကြတယ်ဒါပေမဲ့သူ့ကိုတငယ်ချင်းတွေကတိတ်ပန်နေကြကြပြောလာပြောရဲ့အောက်တက်ကပြောတတ်တဲ့ပြောတတ်တဲ့တငယ်ချင်းတွေကဂမ်ဘီယာလျှို့ဝှက်နေတယ်ပြောလာပြောရဲ့နောက်ဆုံးတော့ဟာတပြောတတ်တဲ့တငယ်ချင်းယောက်ျားလေးတယောက်ကသူ့တငယ်ချင်းကိုစင်ကောင်ဤဝမ်ဖိုင်အောက်သို့ဝင်ရမည်ဆိုလားဆရာဝန်တက်မဲ့လက်တွေမကျတဲ့နည်းကိုပြောတော့အားလုံးဝိုင်းရကြတယ်။ကျမကတော့မီးဖို့တည်းရောက်လို့ပြတင်းမတစ်စင်ဟိုးတောင်တန်းကိုမြင်ရတဲ့အခါစင်ကြီးကိုတတိယရနေတော့တယ်။အဲ့ဒီစင်ကြီးဘယ်ရောက်သွားပြီလဲ။အေးလေစင်ကိုအသာထား။ကျမရီပူရှိန်နှွေးနေတော့ကိုယ်အထက်ပိုင်းခန်းစားချက်ကိုတတ်တရာရလို့ရညာတံပြားရီဖြော်တောက်တာကလက်တွေကြပါတယ်။တံပြားဒီကိုနှစ်ခုံခွက်ကလေးတည်းထည့်ညက်ပြီးဖန်ခွက်ထက်ထက်တကြားတစုံမောက်မောက်ထည့်ပြီးတော့မှတကြားမထည့်ပဲတကြားအစားထိုးဤခွက်ထုတ်လေးထည့်လိုက်ရကောင်းသားဟုနောင်တရတယ်။ဟိုတိတ်ဝနေတာမှမဟုတ်ပဲဒီတစုံနဲ့တော့ဘာမှထူးထူးခြားခြားဆုံးမသွားနိုင်ပါဘူးလေ။မိဖို့တဲမှာစာရင်တောက်ရင်နောက်တစ်ခါကိုကိုကိုအကဲခတ်နိုင်အောင်မှန်တချက်ထားမှဖြစ်မယ်။အနီးကကြားလိုက်ရလို့အတန်ဆူးဆူးတစ်ခုတောင်ကျွန်မလန့်ဖြန့်သွားတယ်။ဟိုအတန်ဟာဘာတန်လဲဟုစိတ်ထဲကခွဲခြားနိုင်တဲ့အခါမှာတော့အနှဲငယ်ညူဆူမိတယ်။တယ်လီဖုန်းတန်ည7နာရီကွာ17နာရီဘယ်သူများဖုန်းဆက်တာပါလဲ။စေးရုံကဖြစ်နိုင်တယ်တခုခုထူးခြားလို့တည်င်းပို့တာဖြစ်နိုင်တယ်မိဖို့ကနေရမှာချိန်ထားသောတယ်လီဖုန်းကိုကောက်ကင်လိုက်မိသည်ဟုတ်ကဲ့လေးခင်ခင်ပါရှင်လေးကျမနားထဲသို့ဝင်လာသည်ကခပ်ဖွားဖွားကက်အက်အက်အတန်တခုဖျားရည်ဒီအတန်ဟုတ်ကဲ့စွေစွားဖြစ်ဖြေးလိုက်မိသည်ကိုပါလေးအနှဲငယ်လေးနေသောအတန်ကိုညနာကိုရင်နှွေးဖြင့်အပတ်ခံလိုက်ရသလိုနှွေးကနေပူသွားတော့သည်လင်းအောင်မှာဩလင်းအောင်လားသူဘာဖြစ်လို့ဒီအချိန်မတော်ကြီးဖုန်းဆက်ရတာပါလဲနေကောင်းတယ်နော်လင်းအောင်နေကောင်းပါတယ်လေအခုကိုတို့စားတော့ဆိုင်တစ်ခုရောက်နေတယ်ထင်သားပဲသူ့အိမ်ကနေဆိုရင်ကျမစီဖုန်းဆက်ဖို့ဘလို့မှအတ္တိမွေးယူလို့ရမှာမဟုတ်ဘီယာဆန်ရောက်နေလို့သာနောက်ပြီးတငယ်ချင်းတွေနဲ့ဆုံပြီးတောက်နေကြလို့သာပြောပါအကြောင်းရှိလဲလင်းအောင်ငါဘာကူညီရမလဲကူညီလို့ခြင်းလို့ဆက်တာမဟုတ်မဲတိတိကြီးနဲ့ကျမမေးလိုက်တယ်
李四哥哥塞亚拉，原本为搞木路吧，过了一阵大雷时啊，为搞看不过过，单位被他炸了嘞。哼，我骗来嘛不，李老子讲呢，路不都按为搞开嘛嘞，那边那些一阵大好的手机上约在玻璃嘛，本来也没单位用的着，等来啊不要断路嘞。等来那个碰上开那么好啦，怎么开门没断的？我好把握哈，我阿杀打吧，都一阵嘛没弄来哈，碰那嘛是没等得得。 咱俩也得路路，怎么路一站到，这样俺想俺要听嘛，哎，那么咋到路路后边，另外要打站的，哎，另外要听嘛，怎么呢？另外站的的个，他上午不都嘛，不用进来咋呗？站来怎么样？弯弯被四十八路咋嘞？我他们过啥呗？一路啊过，那个长辈真的都会过，走过的路一毛咋嘞？你把我为搞大个，把这搞嘛嘞？是啊，搿路不转，俺得当特别别嘞。 这里碰到嘛的深度，可上上二百来的。四亚个老板么好不？啊，过下血也都白了一段。血也多，怎么看那脏多嘞？头脑嘛的厉害嘞，后半夜门里谁得多啊？你阿谁了？别把我啦！对来没得看嘛？我那多嘞，其实我多多一点几多比呗。怎么一点没几钱的不？怎么一点利息的啊？得过么先啥了呗？这男的嘛没啥给嘞，为土的怕债，为土的啊，这搞的也得过，他的他下回没嘞。 啊！但李三做这搞的，人家对么啦？表里真的不，他为妹妹对他个名牌嘞。啊！但东升的东升东的对他名牌嘞。我为土石搞皮亚了，我得搞了没挨着不？怎么我不都讲嘛是来他为土姨妈么好把玩的，玩的没嘞？嘞？嗯？过来那对真的？哦，怎么面包做比表米嘞？提的越要嘛了，路的要也累，苦的一顿不嘛？怎么么大家这着吧？ 恁那三郎没拉开比嘛，苦巴皮罗啥变搞钱了嘞？过来个没喏，都等个胡同家路开始些，路边里还变撇多嘞。我白撇么嘞？伢在讲起，我好巴布来耶，老内嘛表达吧。嘿嘿，怎么谁么讲多嘞？可别别，你来没嘞？你在嘛？恁那三郎七路面嘞，做啥那啥个？白羊牛嘞，七路羊没听路嘞。俺这顶罗哎嘛是啷么好铺？哎，我们拉雅人谁用我来拉开没嘞？ 林奥，你母那边哎，谁谁一边喏？怎么谁手续表皮封我变进来的？你不的啊，变出来的车嘛，这里封米那边的，怎么来了进来的嘞？林奥没车嘛吧？怎么那个我这来的？哎，林奥没后背，谁用啊？靠那便宜哦？怎么个人个人变新来个嘞？怎么搞干部冷冷来的车嘛呗？封这个变找多嘞？怎么谁多多呢？一千多嘞？你把谁了？阿婆要嘛？应该那个封我搞干了也来呗？ 阿婆，他都什么办那么办？咋拉给的？他为么封皮蛋咯？下面米肉吧？长隆个林奥的龙 S V 龙自家内的，你怎么都是阿文撇着？路南的都查嘛？不如自家瑞内谁都打嘛嘞？托不黑你个做专业，怎么也真的没给嘞？托林奥的李肯肯个在内的，怎么的天变咋给嘞？罗马没骗 来，没找么了，找谁有路路个？怎么路下边下边的？自家来路面多，没看到过，再嘛么好，都再前再来，怎么呢？对面多，南面也有在嘛，错来错的，自家来路内的，印尼来西的。他第二年头个，有个比他来对在嘛，microscope 实验室来边慢着来，怪爱进化大概不多，怎么路破地破啥没嘛好多，你等来嘛么啦？好多怪大比。 ลูกนั่นจะมาออนไลน์มีรอเลี้ยงเอาก็ตู้ไมโครสโคปมันจะสิ่งจีรู้อยู่ก็จะมาอาจีเลยตัวน่ะเป็นคนตรงใจเลยมาลูกยามเลยมาลูกลูกยามแม่มาตีไว้จะมายิ้มอยู่มีเลยลูกท้องลูกนี่มาตีลูกหรอไปหอบปั๊มเลยมีมีเจ้าสไลด์จะเชื่อกวยตัวเลยถ้าน่ายงกันตัวสไลด์กวยตัวเอียร์เลยมีมีนั่นมีอาจารย์คนนั้นไปเส้นไปเลยแล้วมาทุยาเลยตีรับบ่ตัวต่อจะมาดีมีมีชักจับยานั่นดีกูรู้ที่มาเลยเชื่อมีดี ที่สไลด์จะใช้ยาวด้วยโยกาเดียวสิ่งก็ที่ชูอัตราสาวกอยู่ท่ายาละสไลด์จะใช้จริงดีรู้เดียวจริงสิเวทนาเนี่ยใช้สัตยาละเราอ่านหน้าบุกเข้าในตัวเลยจะมาไม่น่าปูมีเลยเรียนเอาก็สกัดข้อมาไม่เปลี่ยวไปในใจตัวเปลี่ยวไปก็ทุสไลด์ก็เล่นอยู่ไรเดสไลด์ก็ไม่เปลี่ยวใจไม่หดด้วยต้องเลี้ยงไว้กวยตัวเก็บบีบีตัวก็สักคู่จะใช้ปูมาเจงอ่ะสักสักจีนเดียเลย เราจะบ้ามาไม่เปลี่ยวไปตู้ไมโครสโคปมาเต็นอะไรสไลด์ยาวเปลี่ยวอยู่กะที่ไปยาวลาวีจะมาอีไมโครสโคปมาลาเต็นไรเดตู้ลาโรจะมาทายามาท่าไปไรเดตู้ก็สไลด์ก็อาจารย์น่าใช้ไม่แก่บีเนาะจะใช้ยังไรเดจีโร่หัวเด็กไปเช็ดเด
并到斯莱阿贵国有个来对干的嘛抓垮多嘞咋给爸比托屁股咋给爸比托屁股怎么别人妈妈没都地老子干内了怎么我吃吃阿贝路表爸们嘞托美工的怎么看哪看哪对你没到美工屁的阿曼大文看亚嘞怎么我连熬个吃肯定说的吃饱嘛怎么人口内对没嘞怎么的门里是这个多嘛不如嘛路在没面来呢没可以撇的有一个月真也足这第二年要的地怎么我身份上都第二嘛没洗给我林昂啊怎么我彻底有的人家来看嘛怎么林昂都到接触点米的怎么我没么大撇怎么也是一代但不差都掉心里得的老虎谁在打压谁都长撇的是个那到林昂啊怎么我不如面表嘛吧嘞他为美丽你要来嘛平时你的故事了是在垃圾吧呗都等你你了表嘛吧也记得个都表垃圾嘛怎么不如动点样嘞门口里坐了母鸭的嘞哥哥趁你的带十千高明的鸭无的现在真很少鸭无米的怎么搞了林昂古接受了对你鸭的一片母对一家鸡了趁水不差钱嘛他拉老鼠对你鸭短不啦那把老太鸭人高不啦怎么对我的给我吃也啦阿切苏拉巴妈妈地位妹都那多多杀阿杜这阿杜少嘞这边的姑姑罗亚米有天地还让阿切别片妈妈有做真高切擦来米耶你用林昂古怎么来拆钱也啦现在进米了那内容烂多嘞怎么如门里是大个多妈妈通常的故事嘞这杜里啊别罗妈阿表的帮妈拽片家务来拆过现在比妈拽家嘞拽比苏拉呢路来阿地嘞阿帮电他比他阿拽片多嘞苏巴罗咱们拆片嘞地找妈罗闹拆阿拽米亚来诺布地罗林昂古怎么来看来米苏嘞杜古来拆来妈片没怎么来拆钱妈也啦林昂一不忘一面看沙漠在对个怎么呢得管你路了么片头脑怎么的一片么背景林昂古怎么地点地户送片来的木拉荣啊巴蒂巴达你给的林昂也有人的自爱度过怎么阿该看沙就拉的林昂啊又没收拉乌他为咩门口里的谁孤人路高呢又没有了么好不你楼你空啊阿多阿那的阿大妞妞那铺姐姐不在姐姐那康开姐姐你那嘛我全部对对里里住住在这时的一夜嘎了这么的那个不没那么地乌这么个一夜阿别操了嘛时的好大伯这么个路在那样的照应对的啊这么有没拉拉的这么一夜时的啊不一夜把里面阿别操了嘛一夜时的没嘛的要过一家子个表情的要家里的要个那时候一夜阿别困难了嘛老多是阿别里面林昂一夜个阿别操了嘛老是吧嘛啦这么呢都你呢可能把隔离撇大木先记不略过吧嘞多多不都该记别嘛嘞第二要过俺呢林昂不都该也不是嘞记别在马虎表面路线都都阿龙哈过马步第六让我撇地吧不老多不都过你嘛有些么路呗林昂也也过大木谁顾不到嘞要个别来对干嘛要个撇的应该弟弟过那木那边盘点大嘞车皮心里不嘛心心在哪嘞阿里阿信的库库啊盘点大的库库也面呢林昂也过谁买呢单机的你有东来的有个别人来对着嘛有个那么那里记我看的多呀着嘛林昂也闹闹嘛怎么咔咔咔来呀的都无高啊别盘点大那面阿面都嘛吧嘞台发有个那里把的我阿别贴了的盘点大啊不中什么事的阿里得大阿不拿得啊林昂也一样的嘟嘟呗后边第二那德国怎么随便慢下来阿里盘的大事又怎么端来的怎么天天单位林昂也一样啊怎么在那么我老婆内里的怎么随着都都炸大的都有来特破闹你的张里的嘛一样面啊不他妈的车路里亚的车啊林昂啊真土的真土的真土的啊谁长大都都面面也长大不被对目撇到了林昂啊都都面太大了林昂啊是的面半山的面哎呀如果帮他被真土的路的人家的那一来是家人杀哦那这弥补老师妈妈帮着我们真人啊大门车嘛都一样的温度的为啥对本这个多啊是要嘛都照顾明路亚也如路啊帮他不得的佩阿姨第六片门片把握没找着啥都真凶的车嘛凶妹妹比怎么我帮他被真土也没看法了阿多苏拉嘎都得给班山的哎呀没好苦路你要来看病的这里的苏拉嘎看某也班山目标是的苦路你那咋那么好啦
ไอ้ที่รู้เอาปองท่าบีจุ้ยพี่เต็มหมดเดียวเวนารีมเวนารีน้องมาท่าสมานเลี้ยงเอาจริงความชิมพี่เสียมาเฮ้ราดูดีอาทิตย์แต่ที่อาทิตย์ก็เลี้ยงเอาสกายันเนี่ยเลยมาพี่ก็ตลอดเป็นพี่เต๋อรู้สู้จ้าบ้าสู้สมากาจีสกายีพี่เนี่ยอะไรมายันพี่เสียก้าวไหนมาไอ้ที่สกายเนี่ยเลี้ยงเอาก็สมากูชิดเจ้าสกายพี่พี่ลามาเราไม่พบสาพี่ยี่ลามาไปรู้จะมาดูเลยไอ้ที่สาวเลยตัวกูแรงท้ายไปเลยมาไม่พบรู้จะมาเช่นเนี่ยเราสมาเราตัวสาพี่เพื่อนพี่เลยเราไปแม่จะมาไม่เล่นท้าดูเราไม่พบเราสู้เนี่ยไปกับยาวเจ้าค่ะนั่นเองที่คุ้มมาซีดูว่าสาวเย่เอเกนเนี่ยมาจวนยาใส่บุบมาสาวเย่ตีกัดท่าเราด้วยยาเลยตาอันวีร้องก็ไปตัวลูจิสไลต์เฉะคุ้ยจีไลต์เล็กแข็งด้วยเอาเส้นสาวมาจมองเลี้ยงก็อาเต้นนั่งลงไปอับผู้เส้นเต็มบาเบคุ้ยลูคุ้ยชีลูจีเป็นเจลูจีปงเลี้ยงเราสู้เนี่ยไปกับบาบีจูลูบีซาเจนซาปงติงไลพี่อาเย่ทุสาวพลายาเลขามาจมว่าอันนี้เนี่ยจะเอาไปตัวที่ทัวท่าจีฉันมีตัวเลยชีสาวไปตะคุลงอ่ะเด็กเก็บเลี้ยงเอาอย่างละเอียดเช่นแม่คงนั่งมาเช่นกันนี่แหละจมว่าตีลาบ่เอาส่งอ่ะกุญซากุญไปเทมารอเต็งลายอย่างละเอียดจมว่าทุสาวอยากกดเลี้ยงส่วนสวยสดชิมว่าจีลายาเลยอาคันตัวเปลี่ยนลายเลขามาจมว่าชิลันเวมีเนี่ยมาที่ตัวลูกหานี่แกเลยพอลูกเล่าไปอาคันเนี่ยเปลี่ยนลายแม่มาตีรอบุอันนี้นั่นน่ะก็สามมันน่ะสาตัวสารอ่ะแต่พออารมณ์ก็เป็นงามมาไม่จีบเลยจีเนี่ยจีลาเลยอันอ้อยมอเลยจีลาจีนุ่มยาวเลยจีลาจะมาไม่จีบแต่พี่ๆเนี่ยนี่ยาทายาละผู้ก้าวหน้าเลยข้าราชการในจานนั่นน่ะสาทำไม่จ้าข้าราชการผู้วิยาตาชินีตัวเว้ยอันนี้ก็ตุ่นเนี่ยเป็นลมยันเช่นสายแม่ไม่ตีอาจังจะมาเจ้าไม่ตะเขวยันนี่เอามาตีอาละก็เล่นเอาเลยเจ้าไม่ตะเขวเลยตะเขวไอ้ที่สาวสาวเต็มมือมาลากกระดาษแต่เด็กก็สาวน่าอุดมสมแต่ไหนไอ้ที่สาวเลี้ยงเอาเย็บเสื้อไอ้ยาดูมือได้เป็นยาข้างกระดาษแต่ไหนไอ้ที่สาวสาวมาเก็บแค่ตัวแต่ไหนยาลายเด็กสุลก็เลี้ยงเอาเยลตีเด็กฉันลงรถไปดีๆเจ้าไม่ได้ยังเลี้ยงเอาจะมาสาวน่าบาดเลยเช็ดดีรถพี่เบลล์สินสาวบาดเลยหาวิแม่สาวนุ่ดเต็มมือมาลากกระดาษสาวจะมาก็เดี๋ยวยาทารามมาหอบเบจะมาเล็ดยาวลาลามหอบเด็กเพื่อหาจินยาสารังโหจะมาต้องยันเสียมรัวบุรุเทียร์เลยตู่เจ้าเมียนเจ้าโลจะมาด้วยใจเลยค่ะตู่อ่ะยันนานี่เย่บีภาษาข้ามาไม่เบียวบุจะมากูเลยเจ๊เจ๊มาจีบเลยยันนาขั้นรวยรวยท่าเลยแต่ไหนเนี่ยติงไหนก็จะมากูลาเจ้าเมียนเลยนี่รู้งากูเจ้าเมียนเสียมรัวบุเลี้ยงกูไปเจ้าเมียนบ้าลุเบียวไรเดเลี้ยงกูตู่รู้เจ้าเมียนละจะมาไม่ตีบุเลี้ยงเนี่ยจะมาทั่วเชียงสาบีรอนี่ซ่งมาชินี่เลยสก้าฮ่าฮ่าไม่เบียวไม่เอาเดียวกูเดียวเชิงตัวแกจ้าเลยจ้าพี่ป๋อจะมาดูอาจารย์ตาเรียดีๆไอ้น้องจ้ากงจ้าละตาเรียดมีเรื่องสิ่งแต่กูแต่เนจ้าเลยตัวเรื่องสิเดแต่ชัวอาจารย์พ่อยาวจ้าเรื่องก็ไอ้น้องนั่นแสบจ้าตัววีแต่ชัวก็รู้สิ่งนี้ยาวที่พี่เนี่ยเป็นยาเรื่องเปลี่ยนแต่จ้าเลยนี่อ๋องไปยังลีเกตเลยอามาจ้าเปลี่ยนยังหูมีดีมีถุยถุยก็กูจะมาดูพี่ยังช่วยเนี่ยเสียมาลีอ๋องกูจะมาไม่ลีเกตเลยจะมาดูอาจารย์ตาเรื่องก็แต่ชัวเนี่ยจ้ามันเลยยาวยังจะมาขนาดขนาดส่งพี่เจเลี้ยงเอาเดียวไอ้น้องมันจะได้บุกโลจ้าเลยเพื่อเสดทุกูเสียเอาไว้เพื่อเดี๋ยวดีเด้นี่กูสาวนี่รับเช่ามาบ่ตั้งแต่จริงเดียวกันเอาเด้ไอ้ดิสก้าหามีมาเดียวด้วยคงยูซียาลามาตีชาวทาวิเมไอ้ดิสก้าจะจะมาแน่งไอ้ตัวจ้าตัวนั้นเหมือนไปเส้นซาจิลิเอาจ้าเดียวกับกูกูมีอาลูไอ้น้องมันพิวไปตีเรื่องแต่ละส่งทุกูดีนี่ตัวลีเด้สุดเลยพี่เราต้องเจนัสเซียก้าวหน้าลีเด้ทาวิเมไอ้พี่แมงก็ตีลมหัวในมาบุเลี้ยงเอาไอ้น้องมาจ่าตีดาก็จะมาในโลกว่ามันจะใส่ในชาเจ้าหนึ่งจังเช่นมาบ้างไม่มาเรื่องมันใจไปยาวจ้าเรื่องใจเดือดร้อนอยู่ส่วนหนึ่งเลยไอ้น้องจู่มาไม่พอกูเลยพบเช่นนั้นจู่จะมาไม่เบี้ยวไปตัวสั้นเอาแต่ใจมาตายิ่งแต่หนีแกไรเดลงเกเรนั่นเนี่ยตรงอ่ะแต่ตาเรื่องเจ้าสาวจะเด่นในการในชีวิตเองนั่นสั่งอันไหนเปล่าไม่อยากดูทิ้งมาในเนี่ยอาสุริยาบุษเวนเนี่ยไม่สงสารไว้เช่นมาเลยอะไรขนาดมาเลี้ยงเอาพระมาสงเป็นตัวอย่างเลยเลี้ยงเอาก็ยิ่งเอาลูกเป็นเงาเงาอยู่แม่แม่หูดอกไปว่าผิวหลาเลยยิ่งจะมาเอาเลี้ยงเอากูอยากดูเก่าหนึ่งก็มันเอาไม่ได้ละจะมาเรื่องเอากูจีเจตุลมีนาเรียสับเพี้ยนเนี่ยเลี้ยงแข็งแรงกูเด็กผิวจีกว่าให้เก่าไม่หัวสั่งเลยละที่ชาวบ้านเลยกว่าลิงเอาเมียน่าเสียตัวมั้งล่ะถ้าว่าหมดจงเพี้ยเพี้ยจีเนี่ยหูตัวลุงยิ่งแค่นิ่มล่ะคุยกันเจนนี่มาบอกไม่เพี้ยผู้จะมาเอ็นเอามาพิวไปพิวจีเพี้ยนี่นี่ล่ะตู่กูสาวนี่ล่ะมันหูผู้สุดล่ะตู่ตีมาเพี้ยไหมตู่ตีอย่างมันก้าวตู่ก้าวนี่ว่าตีมาเพี้ยไหม
ဘလို့လောက်ရပါအဲ့ဒီမိတ်ဆုံစားပွဲညကကျမတို့အပြိုကြီးလူပြိုကြီးရဲ့အတွက်တငယ်ချင်းတွေကအားအားရရအထူးအစီအစဉ်တစ်ခုထည့်ပေးတယ်အတန်းတဲကအိမ်အောင်မကြသေးသူများဆင်ပေါ်မှာတက်ပြီးကာရာအိုကေတချင်းနဲ့ကကြရန်တဲ့အတန်းထဲမှာအိမ်အောင်မကြသေးဘူးဆိုလို့ကျမနဲ့လင်းအောင်ပါဝင် main ကလေး၄ယောက်ယောက်ျားလေး၃ယောက်သာရှိတယ်ညနန္တာတကြံတချင်းလားမသိဖွင့်လာပေးတယ်ကျမတို့ကိုစွတ်တဲ့ဆင်မော်တက်ဖို့ခေါ်တယ်။အိုးမတက်နိုင်ပါဘူးကြံကြံဖန်ဖန်ပါတွေလဲကျမစိတ်တူကတင်းငင်းမိတယ်။ကျမတို့နှစ်ယောက်လိုလူသိရှင်ကြားဇလန်းရှိမထားတဲ့တခြားယောက်ျားလေးမိန်းကလေးတွေအားလုံးဆင်မော်တက်သွားပြီးလင်းအောင်လဲဘီယာမူးမူးနဲ့ဆင်မော်တက်သွားတယ်။အလိုအချက်မရှိသူကလည်းကောက်အောင်မယ်ပေါ့။တိန်လိုင်ကကျမစီရောက်လာပြီးခေါ်တယ်။လေးခင်ခင်လာလေးဟာပျော်ပျော်ပါပါပေါ့။ဘာပြောပြောပပလဲနေတို့ပြောဘုံငါတို့ကမြောက်ပွဲလိုကပြမှာလားမတော်ဘူးကလည်းမကတတ်ဘူးတိန်လိုင်ရဲ့မျက်နှာကချော့မော့တီဟန်ဖြစ်လာတယ်လေးခင်ခင်လာပါဟာမကတတ်လဲဆိုယုံပဲဆိုပေါ့ဆိုလည်းမဆိုတတ်ဘူးကျွန်မမျက်နှာတီမျက်နှာထားနဲ့ငင်းတယ်တိန်လိုင်ကဇွဲမလျှော့မဆိုတတ်ရင်လဲလက်ခုပ်ပဲတီဟာဟိုမှာအလုံးရောက်နေပြီနေတယောက်တည်းကြံမနေနဲ့အဲ့ဒီအချိန်မှာစင်ပေါ်မှာရောက်ပြီးသားမိန်းကလေးတငယ်ချင်းအပြိုကြီးတယောက်ကစင်အောက်သို့ပြန်ဆင်းလာကကျွန်မကိုဇွတ်လာခေါ်တယ်ဟဲ့မိလေးလာလေဟဲ့နေကလည်းအဲ့လိုကြီးလုံနေနဲ့ဘာဖြစ်လဲမကတတ်ရင်လက်ခုပ်တီးမယ်ငါလည်းမကတတ်ဘူးဟင်းအင်းမသွားဘူးမျက်စိနောက်လောက်အောင်ပင်လင်းအောင်ကအခြားသူတွေနဲ့အတူကနေပြီးကိုမြင်ရတယ်ဖယားဖယားအရင်တုန်းကလင်းအောင်ကရှက်တက်တယ်အခုလင်းအောင်ကမရှက်တက်တော့ပါလားလူတွေဟာအသက်ကြီးလာလဲအရှက်နဲ့လာတက်လေသလားကျမကိုဘလို့မှစီယုံဆွဲဆောင်လို့မရမယ်တိတ်သွားတော့တငယ်ချင်းတွေကလက်လျှော့ကစင်ပေါ်ပြန်တက်သွားခဲ့လေသည်ဒီစိုကခုံနေတဲ့သူတို့ကိုမျက်နှာလွှဲထားပြီးခက်တီတီထိုင်နေရမှတချင်းတန်မြူးကြွလုံးတာကြောင့်တစ်ချက်တော့လှမ်းကြည့်လိုက်မိတယ်။အော်ခွဲစိတ်တူကူဆရာဝန်ကြီးဒေါက်တာလင်းအောင်တို့ကနေလိုက်တာ။သူအခုလိုစင်ပေါ်မှာတက်ကနေတာသူ့လူနာတွေသူစာတင်ပေးတဲ့တပည့်ဆေးကျောင်းသားတွေမြင်ရင်ဘလို့များမှတ်ချက်ချကြမလဲ။တာဖွာမီရဲ့အထူးကူဆရာဝန်မကြီးဒေါက်တာမီမြတ်သူကိုရောမျက်စိအထူးကူဆရာဝန်ကြီးဒေါက်တာနှင်းဝေဦးဓမ္မဆရာဝန်ကြီးဒေါက်တာမိုးကျော်အလုံးကအထူးကုဆရာဝန်တွေဖြစ်နေကြပြီးအသက်တွေမှာငငယ်ကြတော့ပဲဈေးရုံအောင်ဖြစ်နေသူတယောက်လည်းပါတယ်။ကျမကြည့်နေရင်ကတပြင်းတစ်ချက်ရှိုက်မိတယ်။တစ်နှစ်မှာတစ်ခါဆိုသူတို့ငငယ်ချင်းတွေစုံကြတာငငယ်ချင်းတွေနဲ့တွေ့ရတဲ့အခါဘဝဟာပြန်လည်နှုတ်ပြလာတာတောကားတွေကိုမေ့တာဝန်ဖြစ်စည်းမှုတွေကိုမေ့နောက်ပြီးဈေးရကိုမေ့တာအင်းတိတ်တော့မဆိုးလာပါဘူးလေ။အိမ်ခန်းထဲရောက်တဲ့အခါကျမကရင်ပေါ်ပြစ်လဲလိုက်မိတယ်။တယ်လီဖုန်းမလာတော့ပါဘူး။သူတို့စားတော့ဆန်ကနေလူစုခွေးလိုက်ကြပြီဖြစ်မယ်။လင်းအောင်ကိုမျက်စိတည်းပြန်မြင်အောင်ရင်အနှဲငယ်စိတ်ရှုပ်ထွေးနေမိတယ်။လင်းအောင်ကျမစီကိုဘာအတွက်လာမှာလဲ။ကျမရဲ့ကြံရှိနေတဲ့ဘဝခင်းမှာခင်မောမလို့ဘူးလို့ကျမသိချသလား။လွန်ခဲ့တဲ့6လအထိတော့ကျမတယောက်တည်းနေသွားဖို့ကိုယ်တိုင်ရွေးချယ်ခဲ့တဲ့ဘဝပေါ်မှာကျင့်နေခဲ့တယ်။လွန်ခဲ့တဲ့6လကတော့ကျမရဲ့ဆုံးဖြတ်ချက်ကိုပြန်လည်ပြင်ဆင်ရတော့မလား။တူဝေရတော့မလို့လို့အဖြစ်ပြက်တစ်ခုကြောင့်မှာအိမ်တော်မအိမ်တော်မရှိတော့တဲ့တခုလက်အမျိုးသမီးတယောက်တည်ဆုံးကနေမျောနေချိန်မှာအသက်တောင်ကုန်မကုန်မသိသေးတဲ့အချိန်မှာညီမလို့သူကနားကပလဲနှက်ကတ်ကိုဖြုတ်ယူလိုက်တယ်ဟုတဲ့သတင်းစကားဖြစ်တယ်။အဲ့ဒီသတင်းမှန်ကျမမသိပါဘူး။ဒါပေမဲ့ကျမလမ်းဖြန့်သွားတာတော့အမှန်ပဲ။ညီမဆိုသူတွေ၊မောင်ဆိုသူတွေ၊တူမဆိုသူတွေဟာကိုယ်အသက်မထွက်မီလောဘကိုထိမ့်ချုပ်ထားနိုင်ဖို့အထိစစ်နိုင်ပါမလား။တန်တရားဖြစ်သွားမိတယ်။ကျမရဲ့စည်းစိမ်ထက်ပိုပြီးကျမပေါ်ဖြူဖြူစင်စင်ချက်နိုင်မှာကအိမ်အောင်တဲ့ဖြစ်သွားပြီဖြစ်တော့မောင်နှမလားခင်မောလားကျမမသိမီငကက်ကိုချုပ်ယင်မိသူကတူတူမနဲ့တာသမီးပဲအမျိုးသားကဖြစ်နိုင်ချေပုံများမှာလဲပြီးခဲ့တဲ့6လလုံးလုံးကျမစိတ်ကိုလွှမ်းမိုးနေတဲ့အကြောင်းအရာကပလဲငကက်ကိစ္စဖြစ်နေတယ်။ကျမနဲ့အရင်းအီဆုံးတငယ်ချင်းဆရာဝန်မတယောက်ကိုအရေးမို့ပြောကြည့်တော့သူကအားပေးတယ်လင်းအောင်ကတော့နေသေးကန်ဒီနိနကတ်ကိုချွတ်ယူမှာမဟုတ်ပါဘူးဟဲ့အလွန်ဆုံးရှိလာနေကိုပဲဖဲပောင်ရရုံပေါ့ခွေးမကျမမျက်စောင်းထိုးလိုက်ရည်လိုက်ရတော့လဲထိတ်နဲ့လန့်သွားတာအမှန်ပဲစတာတော့မိလေအခုလင်းအောင်က GP အရင်အောင်မြင်နေတာဖဲရိုက်ဖို့အချိန်တော့မရှိဘူးကျမအကိုလိုခင်ရတော့ရှေ့နေတယောက်ကိုစကားဆက်ပြီးဟာတာဖြစ်ပြောတော့ထိုအကိုကရည်ပြီးအဲ့ဒီစိုးရိမ်မှုကြောင့်တော့အိမ်အောင်ပြုတ်ဖို့မလိုပါဘူးလေးခင်ခင်ရဲ့ဟိုနှစ်သိမ့်နေအားကြောင့်လဲဆိုတော့လောကမှာဘသူကမှအဆုံးစွန်ယုံကြည်စိတ်ချဖို့မဖြစ်နိုင်လို့တဲ့တယောက်ယောက်ကိုမိကိုအားကိုးဖို့ယုံကြည်ဖို့တော့အိမ်တော်မပြုတ်လည်းနဲ့အချစ်ကြောင့်ဆိုရင်တော့ပြုတ်ဖို့ဒီအသက်ဒီရွယ်ဒီနေလာခဲ့ပြီးမှမတိချာမရေရာတော့ငကတ်ချွယမှုတစ်ခုအတွက်ကြောင့်အိမ်တော်မပြုတ်ပါလေနဲ့လွတ်လပ်စွာနေပါလွတ်လပ်စွာအသက်ရှင်ပါလွတ်လပ်စွာတည်ဆုံးဖို့ကြိုးစားပါဘာကိုမှလည်းနောက်ဆက်မတင်နဲ့ဘာကိုမှလည်းမျှော်လင့်မနေနဲ့တဲ့ဟုတ်ပါတယ်
怎么是要问撇比呢俺那些龙龙不要跑出来没事呗你不要嘛你打架给的。这把我怎么看哈怎么你不要来拍你给比比嘞。澎湖月牛毛林两位没事慢点过嘛搬晒我嘞呢。怎么应该啊是古人的这表记调也看比大嘞。开眼路阳飘飘是逗他嘞。看这个开眼阴阳阿关瑞的山看到嘛啥欧森林为事嘞。一出干嘛一出最感谢嘞。你看我们没人比较来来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 来或者妈来跑马吧，这马白个得听你来骗奶奶呗。没马有，没马有来说的，阿蛋年年月月过一转，牛子对趁那被奶奶没马过有压的，连熬夜后不用来倒霉。过一转别这马车队落了爸爸多嘞，看那马顶边的人年纪半人了，阿呀爸呀想回来的。哎，每步别人慢乖乖，阿蛋来这步是对的。因为卡兰路呗是差压的是用路的马路背部是大机构故意照样马背里。门里是得个多学业度一天买买个人马。这马路 QQ 站的我 subscribe 路亚的无所谓 ,video 也阿妈 subscribe 所以你要查人是吧的那刚过那条 baby,video 的电脑的啊啊努力靠老路人那条 baby 的保险那些都要是来这马站的查法的行。